ହ୍ୟାଲୋ ଗାଇସ୍, ଦେଖିପାରୁଥିବେ ଆମର ସବୁ କୁଳି ଖାଇ ଚାଲିଛନ୍ତି। ଦେଖିଲା ବେଳକୁ କୁଳି ପାଚି ନାହିଁ, ସେଇଥିପାଇଁ କେସ୍ ହବ ଖରାକୁ। କୁଳି ପାଚି ନାହିଁ କାହିଁକି? ପାଚିବା ଦରକାର ଆମର। अभी मजा आएगा ना भिड़ू। ବେ, ଭଲ ଲାଗୁଛି ବେ ବାଳ, ନହେଲେ ବିଷଟା ଖାଇ ଦେଇଥାଏ। ଏଇ କୁଳି ନାହିଁ ଦେଖ। ଏଇ ଗଛ କୁଳି। ଏମିତି କଥା। आपने तो देखा नहीं होगा ना बे? ବେ ଦାଦୁ, ଏଇକେ ଖାଅ, ପାଚିଛି କହିକି ଏଇକେ ଖାଅ। ଇଏ ଆମର ଘର ବାଣ୍ଡ ବିଆ ହେ। ସେଇ ଖା। ହୋଲି ଫୁଲ ତମେ ଦେଖି ନଥିବ, କିନ୍ତୁ ଫୁଲ ନାହିଁ ବାଣ୍ଡ। ଏଇ ତ ମୁଁ ଶିଖିଛି, ମୁଁ ଟିକେ କରିଦିଏ। ଏବେ ଚୁଚୁ ଆମର ଚୁଇ ଚୁଇ କଲାଣି। ଚୁଚୁ। ଚୁଚା କିଆ? मैं गई। ଏ ବାଣ୍ଡ। ହଉ ଚାଲ ଟିକେ BMW ଭାସୁଛି ବାଲା ତମକୁ ଦେଖିକି। मैं गई। ଠେଲ।